ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܘܢܘܟܘܢ ܕܪܫܐ ܚܕܬܐ ܕܣܕܪܐ ܕ11 ܣܝܪܝܐ. ܡܫܪܚ ܠܗ ܐܕܝܘܡ ܒܣܗܡܐ ܕ9، 2. ܓܘ ܕܐܗܐ ܣܗܡܐ ܪܒܐ ܡܘܬܪܢܐ ܡܕܟܘܪܐ ܝܠܗ ܠܐܕܫ̈ܐ ܕܟܘܪ̈ܬܐ ܘܙܩܘܪ̈ܐ ܥܕܬܢܝ̈ܐ، ܟܡܐ ܐܕܫ̈ܐ ܐܝܬܠܢ ܡܐ ܒܝܢ ܟܘܪ̈ܬܐ ܘܗܪ ܗܕܟ ܙܩܘܪ̈ܐ ܥܕܬܢܝ̈ܐ، ܘܗܪ ܗܕܟ ܡܕܟܪܚ ܚܕܟܡܐ ܡܢ ܗܕܡ̈ܐ ܕܥܕܬܐ. ܒܐܡܪܐ ܝܠܗ، ܦܝܫܝ ܟܘܪ̈ܬܐ ܕܥܕܬܐ ܒܥܕܢܐ ܕܪܘܝܬܝܗܝ ܡܕܝܠܢܝ̈ܐ ܓܘ ܥܒܕܬܐ ܕܫܕܬܐ ܡܫܚܠܦܐ. ܡܬܚܒ̈ܐ، ܠܐ ܡܫܚܠܦܐ. ܐܝܡܢ ܕܐܡܝܪܢ ܟܘܪ̈ܬܐ ܥܒܕܝ ܫܬܐ ܡܬܚܒܬܐ، ܐܝ ܥܕܢܐ ܒܩܪܚ ܠܗ ܒܫܡܐ ܕܙܩܘܪ̈ܐ. ܟܘܪ̈ܬܐ ܕܥܒܕܝ ܫܬܐ ܡܬܚܒܬܐ، ܗܕܟܐ ܩܪܚ ܠܗܝ ܙܩܘܪ̈ܐ، ܘܚܠܦܝ ܐܕܫ̈ܐ ܕܙܩܘܪ̈ܐ ܕܝܠܢܝ̈ܐ ܓܘ ܟܠ ܗܕܡܐ ܡܢ ܗܕܡ̈ܐ ܕܥܕܬܐ، ܕܚܒܫܝ، طبعا ܐܚܢܝ ܕܡܕܟܘܪܚ ܗܕܡ̈ܐ ܕܝܠܗܝ ܥܩܪ̈ܐ ܘܫܩ̈ܐ ܘܛܪ̈ܦܐ. ܗܪ ܗܕܟ ܚܠܦܝ ܠܒܘܬ ܡܫܩܠܐ ܕܪܘܝܬܐ ܕܥܕܬܐ. ܘܟܢܘܫܬܐ ܡܒܝܬܝ ܥܠܗ، ܝܥܢܝ ܚܙܚ ܡܐ ܟܢܘܫܬܐ ܡܢ ܥܕܬܐ ܝܠܗܝ ܐܢܝ ܙܩܘܪ̈ܐ ܘܡܐ ܫܬܐ ܒܥܒܕܝ ܠܗ ܓܘ ܟܠ ܚܕ ܡܢ ܕܐܢܝ ܐܕܫ̈ܐ ܕܥܕܬܐ. طبعا ܐܚܢܝ ܝܕܥܚ ܠܗ ܐܢܝ ܐܕܫ̈ܐ ܕܥܕܬܐ ܐܡܝܪܚ ܠܗܝ ܐܢ ܗܘܝ ܡܢܝ̈ܐ ܠܐ ܡܢܝ̈ܐ، ܘܐܝܬܠܢ ܗܪ ܗܕܟ ܡܟܣܝ̈ܐ ܘܡܫܠܚ̈ܐ ܘܚܕܢܝ̈ܐ ܘܬܪܝܢܝ̈ܐ ܕܦܠܩܬܐ، ܐܢܝ ܐܢ ܒܪܙܪܥܝܐ ܘܠܐ ܒܪܙܪܥܝܐ ܗܪ ܗܕܟ ܡܢܝܗܝ. ܗܕܝܐ ܐܬܚ ܡܕܟܪܚ ܠܟܘܪ̈ܬܐ ܥܕܬܢܝ̈ܐ ܕܝܠܢܝ̈ܐ. ܡܢ ܕܝܠܢܝ̈ܐ ܚܙܚ ܡܐ ܐܝܬܠܢ. ܐܡܪܐ، ܒܪܝܐ ܚܝ̈ܐ ܟܠܝܗܝ ܕܐܟܝ ܫܩܝܠܐ ܓܘ ܬܐܘܪܝܐ ܟܘܪܬܢܝܬܐ ܡܬܘܪܨܐ ܝܠܗ ܡܢ ܟܘܪ̈ܬܐ. ܘܟܘܪ̈ܬܐ ܥܕܬܢܝ̈ܐ ܦܪܝܫܐ ܝܠܗ ܒܚܒܫܬܐ ܥܠ ܬܘܪ̈ܥܬܐ ܩܢܛܪܘܢܝ̈ܐ ܘܦܠܣܬܝܕ̈ܐ ܘܓܘܕܐ ܟܘܪܬܢܝܐ ܚܠܝܡܐ ܟܪܝܟܐ ܒܚܠܒܐ ܟܘܪܬܢܝܐ. ܐܢܝ ܕܝܠܝܬ̈ܐ ܚܘ ܡܕܟܪ ܠܗ ܓܘ ܣܕܪܐ ܪܒܝܥܝܐ ܘܚܘ ܫܩܝܠܐ ܠܗܝ، ܐܡܝܪ ܗܘܐ ܠܢ، ܐܝܬ ܗܕܡ̈ܐ ܦܪܝܫܐ ܒܘܬ ܟܘܪ̈ܬܐ ܥܕܬܢܝ̈ܐ ܕܠܝܬ ܓܘܝܗܝ ܓܘ، ܠܝܬ ܡܢܝܗܝ ܓܘ ܟܘܪ̈ܬܐ ܕܚܝܘܬܐ. ܡܢܝܗܝ ܬܘܪܥܬܐ ܩܢܛܪܘܢܝܐ ܓܘܪܐ ܕܫܩܠܝ ܪܒܘܬܐ ܕܟܘܪܬܐ، ܘܦܠܣܬܝܕܐ ܕܒܪܐ ܡܢܝܗܝ ܒܢܝܐ ܒܗܪܝܐ ܝܢ ܩܦܣܝ ܢܫܐ ܘܫܪܟܐ، ܘܓܘܕܐ ܟܘܪܬܢܝܐ ܚܠܝܡܐ ܚܝܠܢܐ، ܢܛܪ ܟܠܗ ܟܘܪܬܐ ܘܣܢܕ ܠܗ ܘܝܗܒܠ ܠܗ ܐܣܟܝܡܐ ܕܝܗ ܗܘ ܗܘܐ ܟܪܝܟܐ ܒܚܠܒܐ ܟܘܪܬܢܝܐ. ܐܢܝ ܕܝܠܝܬ̈ܐ ܓܘܢܝ̈ܐ ܝܠܗ ܕܐܝܬܢ ܓܘ ܬܠܬܐ ܐܕܫ̈ܐ ܕܟܘܪ̈ܬܐ ܥܕܬܢܝ̈ܐ ܕܝܠܢܝ̈ܐ ܕܐܬܚ ܡܕܟܪܚ ܠܗܝ. ܡܢܝܗܝ ܡܐ ܐܝܬܠܢ ܦܪܢܟܝܡܝ̈ܐ ܘܟܘܠܢܟܝܡܝ̈ܐ ܘܣܟܠܪܢܟܝܡܝ̈ܐ. ܐܢܝ ܟܠܝܗܝ ܥܕܬ̈ܐ ܐܝܬ ܓܘܝܗܝ ܐܢܝ ܬܠܬܐ ܗܕܡܘܢ̈ܐ ܕܝܠܢܝ̈ܐ ܒܝܗܝ ܒܘܬ ܟܘܪ̈ܬܐ ܥܕܬܢܝ̈ܐ. ܟܘܪ̈ܬܐ ܦܪܢܟܝܡܝ̈ܐ ܡܚܙܘܝܐ ܠܢ ܓܘ ܐܣܟܝܡܐ ܠܬܚܬ، ܐܢܝ ܟܘܪ̈ܬܐ ܦܪܢܟܝܡܝ̈ܐ ܝܠܗܝ. ܕܐܟܝ ܝܠܗܝ؟ ܐܡܪܐ ܝܠܗܝ ܠܐ ܙܕܝܪ̈ܐ. ܠܐ ܝܠܗܝ ܙܕܝܪ̈ܐ ܘܝܠܗܝ ܡܩܦܣܐ ܕܐܣܟܝܡܐ، مكعب ܝܠܗܝ، ܚܒܫܝ ܥܠ ܬܘܪܥܬܐ ܩܢܛܪܘܢܝܬܐ ܓܘܪܬܐ، ܥܠ ܬܘܪܥܬܐ ܩܢܛܪܘܢܝܬܐ ܓܘܪܬܐ، ܘܐܝܬܠܗܝ ܓܘܕܢ̈ܐ ܟܘܪܬܢܝ̈ܐ ܗܘܝ ܪܩܝܩ̈ܐ ܘܪܟܝܟ̈ܐ. ܐܗܡ ܫܝ ܐܟܐ ܝܠܗ ܐܢܝ ܓܘܕܢ̈ܐ ܟܘܪܬܢܝ̈ܐ ܗܘܝ ܪܩܝܩ̈ܐ ܘܪܟܝܟ̈ܐ. ܩܕ ܡܐ؟ ܗܘܝ ܕܝܠܢܝ̈ܐ ܒܫܕܬܐ ܕܛܦܣܢܬܐ ܕܣܓܝܐ، ܛܦܣܢܝܬ̈ܐ، ܝܥܢܝ ܟܠܗ ܥܡܠܝܬ̈ܐ ܚܝܘܬܢܝ̈ܐ ܡܨܝ ܕܒܪܝ ܓܘ ܕܐܢܝ ܟܘܪ̈ܬܐ، ܘܗܪ ܗܕܟ ܐܝܟ ܒܢܝܐ ܒܗܪܝܐ ܘܩܦܣܬܐ ܕܡܝ̈ܐ ܘܗܘܠܐ ܬܘܪܣܝܐ. ܐܝܕܢ ܐܢܝ ܟܘܪ̈ܬܐ ܓܘܝܗܝ ܒܪܝ ܥܡܠܝܬܐ ܕܒܢܝܐ ܒܗܪܝܐ ܓܘ ܟܠܝܗܝ ܥܝܬ̈ܐ. ܓܘ ܠܙܡ ܗܘܐ ܠܗ ܟܘܪ̈ܬܐ ܦܪܢܟܝܡܝ̈ܐ ܕܝܠܗ ܓܘܕܢ̈ܐ ܪܩܝܩ̈ܐ ܘܪܟܝܟ̈ܐ. ܘܠܐ ܒܣ ܐܢܝ ܒܢܝܐ ܒܗܪܝܐ، ܟܠ ܚܕ ܥܡܠܝܬܐ ܐܚܪܬܐ ܕܒܪܝܐ، ܒܪܝܐ ܓܘ ܕܐܢܝ ܟܘܪ̈ܬܐ. ܟܘܪ̈ܬܐ ܟܘܠܢܟܝܡܝ̈ܐ ܝܘܪܟܝܗܝ ܝܠܗܝ طبعا ܐܢܝ ܟܘܪ̈ܬܐ ܝܪ̈ܝܟܐ ܕܐܣܟܝܡܐ، ܠܐ ܡܛܟܣ̈ܐ، ܐܝܢܐ ܝܠܗܝ ܒܘܫ ܚܠܝܡ̈ܐ ܓܘܕܢ̈ܐ ܟܘܪܬܢܝ̈ܐ ܓܘܝܗܝ ܡܢ ܟܘܪ̈ܬܐ ܦܪܢܟܝܡܝ̈ܐ، ܘܟܕ ܝܠܗ ܓܘܕܢ̈ܐ ܒܘܫ ܚܠܝܡ̈ܐ، ܡܢ ܗܕܟ ܡܦܪܝ ܣܢܕܬܐ. ܚܘܪ فرق ما بين ܓܘܕܢ̈ܐ ܟܘܪܬܢܝ̈ܐ ܕܐܢܝ ܕܚܙܐ ܠܗ ܗܝ طبقة ܟܡܐ ܝܠܗ ܚܠܡܬܐ، ܘܐܢܝ طبقة ܕܐܢܝ ܝܠܗܝ ܪܩܝܩ̈ܐ ܘܪܟܝܟ̈ܐ. ܦ ܦܐ ܟܕ ܐܝܬ ܓܘ ܕܟܘܪܬܢܝܐ ܚܠܝܡܐ ܓܘ ܕܐܢܝ، ܡܢ ܗܕܟ ܚܣܬܝ ܝܠܗܝ ܕܡܦܪܝ ܣܢܕܬܐ ܩܐ ܐܝܐ ܥܕܬܐ. ܦܐ ܕܘܟܬܐ ܕܚܙܚ ܟܘܪ̈ܬܐ ܟܘܠܢܟܝܡܝ̈ܐ ܒܐܡܪܬ ܐܢܝ ܟܘܪ̈ܬܐ ܟܐ ܡܦܪܝ ܠܗ ܣܢܕܬܐ. ܐܝܢܐ ܟܘܪ̈ܬܐ ܣܟܠܪܢܟܝܡܝ̈ܐ، ܚܙܝܐ ܝܘܬ ܓܘ ܕܐܢܝ ܟܘܪܬܢܝ̈ܐ ܪܒܐ ܒܘܫ ܚܠܝܡܐ ܝܠܗ ܡܢ ܟܠܝܗܝ ܟܘܪ̈ܬܐ ܐܚܪ̈ܢܐ. ܐܝ ܕܘܟܬܐ ܕܝܠܗ ܗܕܟܐ ܡܒܝܘܢܐ ܠܢ، ܓܘ ܕܐܢܝ ܟܘܪܬܢܝ̈ܐ ܝܠܗܝ، ܒܐܡܪܐ ܝܠܗܝ، ܝܠܗܝ ܡܛܟܣ̈ܐ، منتظم ܝܠܗܝ، مرتب ܝܠܗܝ، ܚܙܝܐ ܝܘܬ ܟܠ ܚܕ ܐܝܬܠܗ ܬܚܘܒܐ ܕܓܢܗ. ܡܙܘܕܐ ܒܓܘܕܐ ܟܘܪܬܢܝ̈ܐ ܚܠܝܡ̈ܐ ܘܚܝܠܢ̈ܐ، ܘܝܠܗܝ ܐܝܟ ܣܟܪܐ ܠܥܕܬܐ ܕܡܟܠܐ ܪܘܝܬܐ ܝܘܪܟܐܝܬ. ܐܢܝ ܓܘ ܕܐܢܝ ܟܘܪܬܢܝ̈ܐ ܚܠܝܡ̈ܐ ܗܕܟܐ، ܠܐ ܫܒܩܝ ܠܟܘܪܬܐ ܕܪܘܝܐ ܝܘܪܟܐܝܬ ܡܛܝܐ ܠܚܕ ܐܓܪܐ ܘܟܠܝܐ. ܘܐܗܐ ܐܟܐ ܡܢ ܟܘܪܬܐ ܗܕܟܐ ܒܡܐܬ ܥܝܕܐܝܬ ܟܕ ܐܝܡܢ ܕܠܐ ܪܘܐ، ܝܥܢܝ ܠܐ ܡܛܐ ܠܗ ܗܘܠܐ ܬܘܪܣܝܐ، ܦܐ ܟܘܪܬܐ ܐܝܡܢ ܕܠܐ ܡܛܐ ܠܗ ܗܘܠܐ ܬܘܪܣܝܐ ܘܫܪܟܐ ܕܗܘܠܐ ܐܚܪܢܐ ܒܬ ܡܝܬܐ. ܒܐܡܪܐ ܡܝܬܐ ܥܕܢܐ ܕܡܛܝܬܝ، ܘܗܕܟܐ ܡܦܪܝ ܚܕ إطار ܠܣܢܕܬܐ ܕܥܕܬܐ. ܚܕ إطار ܩܐ ܣܢܕܬܐ ܕܥܕܬܐ، ܝܥܢܝ ܚܕ حماية ܩܐ ܥܕܬܐ. ܐܝܐ بالنسبة ܟܘܪ̈ܬܐ ܥܕܬܢܝ̈ܐ ܡܢ ܟܘܪ̈ܬܐ ܦܪܢܟܝܡܝ̈ܐ ܘܟܘܠܢܟܝܡܝ̈ܐ ܘܣܟܠܪܢܟܝܡܝ̈ܐ. ܐܡܪܚ ܟܠܗ ܫܕܬܐ ܚܝܘܬܢܝܐ ممكن ܒܪܝ ܓܘ ܕܐܢܝ ܟܘܪ̈ܬܐ ܦܪܢܟܝܡܝ̈ܐ ܟܕ ܐܝܬܠܗܝ ܓܘ ܕܐܢܝ رقيقة. ܐܝܢܐ ܐܢܝ ܐܚܪ̈ܢܐ ܓܘ ܕܐܢܝ ܚܠܝܡ̈ܐ ܝܠܗܝ ܡܦܪܝ ܣܢܕܬܐ ܩܐ ܥܕܬܐ. ܐܢܝ ܡܝܬܝ ܟܕ ܓܘ ܕܐܢܝ ܚܠܝܡ̈ܐ ܝܠܗܝ ܪܒܐ، ܠܐ ܩܒܠܝ ܗܘܠܐ ܬܘܪܣܝܐ ܕܡܛܝ ܐܠܝܗܝ، ܦܐ ܚܙܝܐ ܝܘܬ ܐܟܐ ܟܘܪܬܐ ܝܠܗ ܟܡܫܐ ܘܫܪܝܐ ܘܡܝܬܐ ܟܕ ܠܐ ܡܛܝ ܠܗ ܗܘܠܐ ܬܘܪܣܝܐ. ܐܝܢܐ ܙܩܘܪ̈ܐ ܥܕܬܢܝ̈ܐ ܡܬܠܢ. ܙܩܘܪ̈ܐ ܥܕܬܢܝ̈ܐ ܐܚܢܝ ܫܩܝܠܚ ܗܘܐ ܓܘ ܛܘܟܣܐ ܕܒܪ̈ܝܟܝܐ ܐܡܝܪܚ ܟܘܪ̈ܬܐ ܕܦܠܚܝ ܡܚܕܕܐ ܥܠ ܫܪܪܬܐ ܕܫܬܐ ܡܬܚܒܬܐ ܦܝܫܝ ܩܪܝܐ ܒܙܩܘܪ̈ܐ. ܟܠ ܙܩܘܪܐ ܝܠܗ ܡܛܘܪܣܐ ܡܢ ܟܘܪ̈ܬܐ، ܟܡܫܬܐ ܡܢ ܟܘܪ̈ܬܐ ܕܦܠܚܝ ܡܚܕܕܐ ܒܚܕ ܫܬܐ ܡܬܚܒܬܐ. ܘܙܩܘܪ̈ܐ ܥܕܬܢܝ̈ܐ ܐܝܬܠܢ ܬܠܬܐ ܐܕܫ̈ܐ ܝܠܗܝ، ܝܠܗܝ ܙܩܘܪܐ ܕܦܬܐ، ܘܙܩܘܪܐ ܐܣܝܐ، ܘܙܩܘܪܐ ܡܢܝܐ. ܐܢܝ ܬܠܬܐ ܙܩܘܪ̈ܐ ܥܕܬܢܝ̈ܐ ܝܠܗܝ. ܘܐܢܝ ܡܚܙܘܝܐ ܝܠܗ ܠܢ ܐܟܐ ܓܘ ܣܘܪܓܕܐ ܚܙܚ ܕܐܟܝ ܝܠܗ ܐܢܝ ܬܠܬܐ ܙܩܘܪ̈ܐ ܡܢ ܐܫܬ ܟܘܪ̈ܬܐ ܕܐܝܬ ܓܘܝܗܝ، ܘܫܘܦܝ ܘܫܬܐ ܐܢ ܗܘܝ ܓܘ ܥܩܪ̈ܐ ܘܫܩ̈ܐ ܘܛܪ̈ܦܐ. ܡܘܕܝ ܝܠܗ ܥܩܪ̈ܐ ܘܫܩ̈ܐ ܘܛܪ̈ܦܐ؟ ܒܐܡܪܐ ܐܢܝ ܡܛܪܣܝ ܙܩܘܪ̈ܐ ܕܬܠܬܢܝ ܗܕܡ̈ܐ ܪ̈ܫܝܐ ܕܥܕܬܐ ܕܝܠܗܝ ܥܩܪ̈ܐ ܘܫܩ̈ܐ ܘܛܪ̈ܦܐ. ܐܝܕܢ ܠܐܟܐ ܡܚܙܘܝܐ ܠܢ ܬܠܬܐ ܐܕܫ̈ܐ ܕܙܩܘܪ̈ܐ ܘܬܠܬܐ ܐܕܫ̈ܐ ܗܕܡ̈ܐ ܕܐܝܬܢ ܓܘ ܥܕܬܐ. ܐܚܢܝ ܐܡܝܪܚ ܗܕܡ̈ܐ ܝܠܗ ܟܢܘܫܬܐ ܡܢ ܙܩܘܪ̈ܐ ܘܙܩܘܪ̈ܐ ܝܠܗ ܟܢܘܫܬܐ ܡܢ ܟܘܪ̈ܬܐ. ܘܟܘܪ̈ܬܐ ܡܘܕܟܪܢ ܬܠܬܐ ܐܕܫ̈ܐ ܝܠܗܝ. ܐܝܕܢ ܬܠܬܐ ܐܕܫ̈ܐ ܕܟܘܪ̈ܬܐ ܡܢ ܦܪܢܟܝܡܝܐ، ܟܘܠܢܟܝܡܝܐ، ܣܟܠܪܢܟܝܡܝܐ، ܟܐ ܡܛܪܣܝ ܬܠܬܐ ܐܕܫ̈ܐ ܕܙܩܘܪ̈ܐ ܕܝܠܗܝ ܕܦܬܐ ܘܐܣܝܐ ܘܡܢܝܐ، ܘܐܢܝ ܡܛܪܣܝ ܠܬܠܬܐ ܗܕܡ̈ܐ ܕܝܠܗܝ ܥܩܪ̈ܐ ܘܫܩ̈ܐ ܘܛܪ̈ܦܐ. ܐܢܝ ܛܘܟܣܐ ܓܘ ܥܝܕܐ. ܐܬܚ ܠܙܩܘܪܐ ܕܦܬܐ. ܙܩܘܪܐ ܕܦܬܐ ܒܐܡܪܐ ܠܢ ܡܛܦܣܢ ܙܩܘܪܐ ܕܦܬܐ ܟܣܝܐ ܒܪܝܐ ܕܥܕܬܐ. غطاء خارجي ܕܥܕܬܐ ܝܠܗ ܐܗܐ، ܒܕܡܘܬܐ ܕܓܠܕܐ ܕܐܢܫܐ. ܛܪܣܐ ܡܢ ܦܬܐ ܒܪܝܬܐ. ܝܥܢܝ ܐܝܡܢ ܕܐܡܝܪܢ ܙܩܘܪܐ ܕܦܬܐ ܐܬܐ ܠܒܠܘܟ ܐܡܝܢܐܝܬ ܦܬܐ ܒܪܝܬܐ. ܐܝ ܕܝܠܗ ܡܛܘܪܣܬܐ ܡܢ ܟܘܪ̈ܬܐ ܦܪܢܟܝܡܝ̈ܐ. ܐܝܕܢ ܓܘ ܕܐܝܐ ܦܬܐ ܒܪܝܬܐ ܟܕ ܐܝܬ ܟܘܪ̈ܬܐ ܦܪܢܟܝܡܝ̈ܐ ܒܡܥܢܐ ܬܡܐ ܒܪܝܐ ܒܢܝܐ ܒܗܪܝܐ. ܘܐܝ ܝܠܗ ܫܛܚܐ ܒܪܝܐ، ܬܡܐ ܡܛܐ ܒܗܪܐ ܐܠܗ. ܦܐ ܬܡܐ ܒܪܝܐ ܥܡܢܝܬܐ ܒܢܝܐ ܒܗܪܝܐ، ܓܘ ܛܪ̈ܦܐ ܗܪ ܗܕܟ ܓܘ ܫܩ̈ܐ ܝܪܘܩܐ. ܣܘܓܐܝܬ ܗܘܝ ܓܘܕܐ ܒܪܝܐ ܠܦܬܐ ܒܪܝܬܐ ܟܪܝܟܐ ܒܛܒܩܐ ܫܡܥܝܐ ܡܫܡܗܐ ܒcuticle. ܡܚܙܢ ܚܕ ܐܣܟܝܡܐ ܓܘ ܛܪ̈ܦܐ ܒܚܙܝܬ ܐܗܐ cuticle ܝܗܘܐ ܟܪܝܟܐ ܒܛܒܩܐ ܕܦܬܐ ܒܪܝܬܐ، ܟܣܝܐ ܠܗ. ܘܗܘ ܝܠܗ ܛܒܩܐ ܫܡܥܝܐ، ܫܡܥܝܐ ܝܥܢܝ ܠܐ ܡܚܒܢܐ ܠܡܝܐ. ܗܕܟܐ ܡܟܠܐ ܡܛܠܩܬܐ ܕܡܝܐ ܡܢ ܛܪ̈ܦܐ ܝܢ ܡܢ ܟܠ ܗܕܡܐ ܕܗܘܐ ܟܪܝܟܐ ܒܐܘܐ cuticle. ܟܛܒܩܐ ܦܪܘܫܐ ܝܠܗ. ܚܕܟܡܐ ܟܘܪ̈ܬܐ ܕܦܬܐ ܒܪܝܬܐ ܓܘ ܥܩܪ̈ܐ، ܒܣ ܦܬܐ ܒܪܝܬܐ ܚܡܪܐ، ܝܫܡܗܝ ܡܬܘܚܐ ܒܐܣܟܝܡܐ ܕܡܣܬܘܢܝܬܐ. ܐܚܢܝ ܥܩܪܐ ܫܬܐ ܝܠܗ ܡܝܣܬܐ ܕܡܝܐ، ܐܝܢܐ ܐܢܝ ܡܣܬܘܢܝܬܐ ܟܐ ܡܙܝܕܝ ܡܢ ܡܝܣܬܐ ܕܡܝܐ ܓܘ ܥܩܪ̈ܐ. ܘܦܬܚܐ ܕܐܝܬܢ ܓܘ ܦܬܐ ܒܪܝܬܐ ܠܛܪܦܐ ܘܫܩܐ ܦܝܫܝ ܩܪܝܐ ܒܚܪܘܪܐ. ܦܬܚܐ ܝܗܘܐ ܓܘ ܛܪܦܐ، خاصة ܓܘ ܦܬܐ ܬܚܬܝܬܐ ܡܢ ܛܪܦܐ، ܗܪ ܗܕܟ ܫܩܐ ܝܪܘܩܐ، ܟܐ ܩܪܚ ܠܗ ܐܢܝ ܦܬܚܐ ܒܫܡܐ ܕܚܪܘܪܐ. ܐܢܝ ܟܐ ܡܛܦܣܢܝ، ܡܛܟܣܢܝ ܥܒܪܬܐ ܕܗܘܦܐ ܘܗܘܓܐ ܕܡܝܐ ܡܢ ܝܥܝܬܐ ܘܦܠܛܝ ܡܢܗ. ܥܒܪܝ ܠܝܥܝܬܐ ܘܦܠܛܝ ܡܢܗ. ܘܒܪܝܐ ܓܘ ܫܩܐ ܩܝܣܝܐ ܘܥܩܪܐ ܫܚܠܦܬܐ ܕܦܬܐ ܒܪܝܬܐ ܒܟܘܪܬܐ ܦܠܝܢܝܐ ܡܝܬܐ. ܐܝܡܢ ܕܗܘܝ ܫܩܐ ܡܥܡܪܐ، ܝܥܢܝ ܥܒܪܝ ܓܘ ܫܢܬܐ ܕܬܪܝ ܘܝܬܪ ܕܫܚܠܦ ܓܘܢܐ ܡܢ ܝܪܘܩܐ ܦܝܫܝ ܩܗܘܝܐ، ܒܚܣܬܐ ܦܬܐ ܒܪܝܬܐ ܝܠܗ ܦܬܦܘܬܐ، ܝܠܗ ܙܕܩܐ، ܣܒܒ ܗܘܠܗ ܫܚܠܘܦܐ، ܦܝܫܐ ܫܘܦܐ ܟܘܪܬܐ ܦܠܝܢܝܐ ܡܝܬܐ. ܐܢܝ ܕܩܝܡܝ ܒܫܬܐ ܕܢܛܪܬܐ ܕܣܗܡܐ ܓܘܝܐ ܕܐܢܝ ܫܩܐ ܘܥܩܪܐ ܡܥܡܪܐ. ܐܝܟ ܕܚܣܬܐ ܓܘ ܚܕܟܡܐ ܫܩܐ، ܡܨܬ ܩܠܦܬ ܫܩܐ. ܐܘܐ ܩܠܦܬ ܕܫܩܠ ܠܗ ܡܢܗ ܝܠܗ ܐܝܟ ܦܠܝܢ ܐܬܝܐ ܫܘܦܐ ܕܦܬܐ ܒܪܝܬܐ. ܐܗܐ بالنسبة ܙܩܘܪܐ ܕܦܬܐ. ܐܝܢܐ ܙܩܘܪܐ ܐܣܝܐ، ܒܐܡܪܐ ܟܪܟܝ ܙܩܘܪܐ ܕܦܬܐ ܒܙܩܘܪܐ ܐܣܝܐ. إذن ܐܬܐ ܬܚܘܬ ܙܩܘܪܐ ܕܦܬܐ. ܙܩܘܪܐ ܕܦܬܐ ܝܠܗ ܦܬܐ ܒܪܝܬܐ، ܝܥܢܝ ܫܛܚܐ ܒܪܝܐ. ܘܡܬܪܣܝ ܡܢ ܐܟܫ̈ܐ ܬܠܬܐ ܕܟܘܪܬܐ ܝܥܝܬܢܝܐ، ܡܢ ܟܘܪܬܐ ܦܪܢܟܝܡܝܐ، ܟܘܠܢܟܝܡܝܐ، ܣܟܠܪܢܟܝܡܝܐ، ܘܓܘ ܕܟܘܪܬܐ ܝܢ ܙܩܘܪܐ ܐܣܝܐ. إذن ܐܝܬ مجال ܩܕ ܒܪ ܒܢܝܐ ܒܗܪܝܐ ܘܗܪ ܗܕܟ ܣܢܕܬܐ ܘܢܛܪܬܐ ܘܚܡܝܬܐ ܕܝܥܝܬܐ. ܘܙܩܘܪܐ ܐܣܝܐ ܓܪܓ ܓܘ ܩܦܙܬܐ ܕܗܘܠܐ ܘܥܡܠܝܬܐ ܕܛܦܣܢܬܐ ܘܣܢܕܬܐ. ܐܡܪܚ ܩܦܙܬܐ ܕܗܘܠܐ ܒܪܝ ܓܘ ܟܘܪܬܐ ܦܪܢܟܝܡܝܐ، ܘܛܦܣܢܬܐ ܗܪ ܗܕܟ، ܘܣܢܕܬܐ ܟܘܠܢܟܝܡܝܐ ܘܣܟܠܪܢܟܝܡܝܐ. ܠܐܟܐ ܓܕܝܡ ܠܘܟ ܐܢ ܟܘܪܐ، ܐܢ ܙܩܘܪ̈ܐ ܘܡܐ ܟܘܪܬܐ ܐܝܬ ܓܘܝܗܝ، ܘܫܘܦܝ ܕܝܗܝ ܓܘ ܣܗܡܐ ܕܝܥܝܬܐ، ܘܟܠ ܚܕ ܡܢ ܗܕܡ̈ܐ ܡܘܕܝ ܝܠܗ ܫܬܬܝܗܝ، ܫܬܬܐ ܕܐܢ ܙܩܘܪ̈ܐ ܓܘ ܟܠ ܚܕ ܡܢ ܕܐܢܝ ܗܕܡ̈ܐ. مثلا ܫܩܠܚ ܟܘܪܬܐ ܕܙܩܘܪܐ ܐܣܝܐ، ܐܡܪܚ ܐܝܒܗ ܟܘܪܬܐ ܦܪܢܟܝܡܝܐ ܓܘ ܪܒܘܬܝܗܝ، ܥܡ ܚܕܟܡܐ ܟܘܪܬܐ ܟܘܠܢܟܝܡܝܐ ܘܩܠܝܠ ܡܢ ܟܘܪܬܐ ܣܟܠܪܢܟܝܡܝܐ. ܐܝܟܐ ܝܠܗ ܫܘܦܐ؟ ܒܝܢ ܟܘܪܬܐ ܕܦܬܐ ܘܙܩܘܪܐ، طبعا ܐܗܐ، ܐܡܪܚ ܙܩܘܪܐ ܡܢܝܐ، ܓܘ ܣܗܡܐ ܕܝܥܝܬܐ ܠܐ ܩܝܣܝܐ. ܙܩܘܪܐ ܡܢܝܐ ܓܘ ܣܗܡܐ ܕܝܥܝܬܐ ܡܢܝܐ ܡܐ ܒܝܢ ܕܐܢܝ ܝܠܗ. ܡܐ ܝܠܗ ܫܬܬܐ ܓܘ ܥܩܪܐ؟ ܣܢܕܬܐ ܘܩܦܙܬܐ ܗܪ ܗܕܟ ܓܘ ܫܩܐ ܘܗܪ ܗܕܟ ܓܘ ܛܪܦܐ. ܐܬܚ ܠܙܩܘܪܐ ܬܠܝܬܝܐ ܕܝܠܗ ܙܩܘܪܐ ܡܢܝܐ. ܐܡܝܪܢ ܙܩܘܪܐ ܡܢܝܐ، ܝܥܢܝ ܗܘ ܕܫܢܚ ܠܗ ܝܥܝܬܐ ܐܠܗ ܐܢ ܗܘܝ ܙܩܘܪܐ ܡܢܝܐ ܝܢ ܠܐ ܗܘܝ. ܗܕܝܐ ܐܬܚ ܡܕܟܪܚ ܡܢ ܡܘܕܝ ܝܠܗ ܡܬܘܪܣܐ ܙܩܘܪܐ ܡܢܝܐ. ܟܪܟ ܙܩܘܪܐ ܐܣܝܐ ܒܙܩܘܪܐ ܡܢܝܐ، ܝܥܢܝ ܐܬ ܬܚܘܬ ܙܩܘܪܐ ܐܣܝܐ، ܝܥܢܝ ܙܩܘܪܐ ܐܣܝܐ ܢܦܠܐ ܝܠܗ ܡܐ ܒܝܢ ܕܙܩܘܪܐ ܕܦܬܐ ܘܙܩܘܪܐ ܡܢܝܐ. ܘܦܠܚܝ ܓܘ ܫܕܬܐ ܕܡܘܒܠܢܘܬܐ ܘܣܢܕܬܐ، ܡܘܒܠܢܘܬܐ ܘܣܢܕܬܐ. ܘܡܚܘܝܐ ܝܠܗ ܡܥܒܪ ܝܢ ܣܘܟܠܐ ܕܙܩܘܪܐ ܡܢܝܐ ܠܙܩܘܪܐ ܩܝܣܝܐ ܘܟܘܬܝܢܝܬܐ ܡܘܚܕܕܐ. ܐܡܝܪܢ ܙܩܘܪܐ ܡܢܝܐ بمعنى ܙܩܘܪܐ ܩܝܣܝܐ ܘܟܘܬܝܢܝܬܐ. ܗܕܝܐ ܐܬܚ ܡܕܟܪܚ ܡܘܕܝ ܝܠܗ ܩܝܣܝܐ ܘܟܘܬܝܢܝܬܐ. ܙܩܘܪܐ ܩܝܣܝܐ ܗܘ ܕܡܫܢܐ ܡܝܐ ܘܗܘܠܐ ܘܡܠܚܐ ܡܢ ܥܩܪܐ، ܡܢ ܥܩܪܐ ܒܣܠܩܬܐ ܥܒܪ ܝܥܝܬܐ. ܝܥܢܝ ܡܢ ܥܩܪܐ ܡܫܢܐ ܝܠܗ ܐܢ ܗܘܠܐ ܕܝܠܗ ܡܝ ܨܒܝܐ ܕܥܩܪܐ ܠܣܗܡܐ ܥܠܝܐ ܡܢ ܫܩܐ ܘܛܪܦܐ ܘܗܕܟܐ ܦܐܪܐ. ܡܡܛܐ ܝܠܗ ܐܠܝܗܝ، ܐܘܐ ܒܙܩܘܪܐ ܩܝܣܝܐ ܒܪܝܐ. ܗܪ ܗܕܟ ܒܐܡܪܐ ܝܠܗ ܡܦܪܐ ܙܩܘܪܐ ܩܝܣܝܐ ܣܢܕܬܐ ܠܝܥܝܬܐ. ܟܕ ܒܚܙܚ ܠܗ ܝܠܗ ܡܬܘܪܣܐ ܡܢ ܟܘܪܬܐ ܣܟܠܪܢܟܝܡܝܐ، ܗܕܟܐ ܡܨܐ ܕܣܢܕ ܠܝܥܝܬܐ. ܐܠܐ ܙܩܘܪܐ ܕܟܘܬܝܢܝܬܐ ܡܘܒܠ ܡܪܟܒܐ ܗܕܡܝܐ ܘܚܕܟܡܐ ܡܠܚܐ ܠܟܠܝܗܝ ܢܘ̈ܬܐ ܕܝܥܝܬܐ. ܡܢ ܐܠܬܚܬ ܠܥܠ، ܝܢ ܡܢ ܥܠ ܠܐܠܬܚܬ، ܠܟܠܝܗܝ ܣܗܡ̈ܐ ܕܝܥܝܬܐ. ܟܐ ܡܫܢܐ ܗܘܠܐ ܝܢ ܡܪܟܒܐ ܗܕܡܝܐ ܘܚܕܟܡܐ ܡܠܚܐ. ܠܐ ܡܝܐ ܘܐܢ ܡܕܟܪܝ ܠܢ ܐܢܝ ܕܝܠܗ ܓܘ ܝܥܝܬܐ. ܐܝܢܐ ܡܪܟܒܐ ܗܕܡܝܐ ܕܝܠܗ ܒܪܝܐ ܓܘ ܛܪܦܐ ܒܝܕ ܒܢܝܐ ܒܗܪܝܐ، ܟܐ ܦܪܣܝ ܠܗ ܟܘܬܝܢܝܬܐ ܠܟܠܝܗܝ ܓܒܢ̈ܐ ܕܝܥܝܬܐ. ܐܬܚ ܚܙܚ ܙܩܘܪܐ ܩܝܣܝܐ ܡܢ ܡܘܕܝ ܡܬܘܪܣܐ. ܛܘܪܨܐ ܠܙܩܘܪܐ ܩܝܣܝܐ ܡܢ ܬܪܝ ܚܒܝܫ̈ܬܐ ܪ̈ܫܝܐ ܝܠܗܝ ܩܢܝܬܐ ܘܡܐܢ̈ܐ ܩܝܣܝ̈ܐ. ܐܢܝ ܬܪܝ ܚܒܝܫ̈ܬܐ ܕܙܩܘܪܐ ܩܝܣܝܐ، ܩܢܝܬܐ ܘܡܐܢ̈ܐ ܩܝܣܝ̈ܐ. ܗܘܝ ܓܘܝܗܝ ܟܘܪ̈ܬܐ ܡܝ̈ܬܐ، ܐܢ ܗܘܝ ܩܢܝܬܐ ܝܢ ܙܩܘܪܐ ܩܝܣܝܐ ܡܝ̈ܬܐ ܝܠܗܝ ܟܘܪ̈ܬܐ، ܒܡܥܢܐ ܝܠܗ ܟܘܪ̈ܬܐ ܣܟܠܪܢܟܝܡܝ̈ܐ. ܘܩܢܝܬܐ ܚܕ ܡܢ ܩܢܝܬܐ، ܒܐܡܪܐ ܝܠܗ ܝܠܗ ܚܕ ܟܘܪܬܐ ܣܟܠܪܢܟܝܡܝܬܐ ܝܘܪܟܝܬܐ. طبعا ܠܐ ܝܠܗ ܟܠ ܩܢܝܬܐ، ܟܠܗ ܩܢܝܬܐ ܩܢܝܬܐ. ܠܐ، ܒܣ ܚܕ ܩܢܝܬܐ ܫܩܠܚ ܠܗ، ܝܠܗ ܚܕ ܟܘܪܬܐ ܣܟܠܪܢܟܝܡܝܬܐ. ܐܝܢܐ ܩܕ ܡܬܪܨܝ ܠܚܕ ܐܒܘܒܐ، لازم ܗܘܝ ܩܢܝܬܐ ܚܕ ܨܓܝܪܐ ܒܕܗܘ ܐܚܪܢܐ. ܐܝܟ ܕܝܠܗ ܓܘ ܐܣܟܝܡܐ ܕܐܠܬܚ ܐܟܐ ܡܚܙܘܝܐ ܠܢ. ܗܕܝܐ ܐܟܐ ܝܠܗ ܚܕ ܩܢܝܬܐ، ܘܐܝܐ ܚܕ ܩܢܝܬܐ ܐܚܪܬܐ. ܩܕ ܡܬܪܨܝ ܠܗ ܗܘ ܐܒܘܒܐ ܕܩܢܝܘܢ، ܝܢ ܩܢܝܬܐ. ܡܘܒܠ ܡܝܐ ܡܢ ܩܢܝܬܐ ܠܐܚܪܬܐ، ܥܒܪ ܦܬܚ̈ܐ ܓܘ ܓܘܕ̈ܐ ܟܘܪܬܢܝ̈ܐ، ܓܒܢܝ̈ܐ. ܐܢܝ ܩܪܚ ܠܗܝ ܢܩܪܐ. ܢܩܪܐ. ܐܟܐ ܚܙܝܬܝ، ܐܝܬܠܘܟ ܦܬܚ̈ܐ ܓܒܢܝ̈ܐ ܝܠܗܝ، ܝܥܢܝ ܟܘܪܬܐ ܐܣܝܪܬܐ ܒܟܘܪܬܐ ܐܚܪܬܐ، ܒܝܕ ܓܘܕ̈ܐ ܓܒܢܝ̈ܐ. ܓܘ ܕܐܢܝ ܓܘܕܢ̈ܐ ܓܒܢܝ̈ܐ ܗܘܝ ܚܕܟܡܐ ܦܬܚ̈ܐ ܩܪܚ ܠܗܝ ܢܩܪ̈ܐ. ܐܝ ܥܕܢܐ ܗܘܠܐ ܝܢ ܡܝܐ ܓܪܝܫܐ ܡܢ ܥܩܪܐ ܡܫܢܝ ܡܢ ܕܗܝ ܟܘܪܬܐ ܠܗܝ ܟܘܪܬܐ ܥܒܪ ܕܐܢܝ ܦܬܚ̈ܐ. ܩܕ ܐܣܩܝ ܠܗܝ ܟܘܪܬܐ ܘܚܪܬܐ ܡܢ ܕܗܝ ܡܫܢܝ ܠܗܝ ܐܚܪܬܐ ܕܐܬܝܐ ܡܢ ܒܬܪ ܡܢܗ. ܐܗܐ ܡܢܣܒܬ ܩܢܝܬܐ ܝܢ ܩܢܝܐ. ܐܝܢܐ ܡܐܢܐ ܩܝܣܝܐ، ܗܡ ܚܒܫܬܐ ܝܢ ܡܢܬܐ ܐܚܪܢܐ ܡܢ ܙܩܘܪܐ ܩܝܣܝܐ، ܝܠܗ ܐܝܟ ܐܣܟܝܡܐ ܡܚܙܘܝܐ ܠܢ ܐܠܬܚ، ܒܐܡܪܐ ܬܪܨ ܡܢ ܟܘܪ̈ܬܐ ܗܪ ܗܕܟ ܣܟܠܪܢܟܝܡܝ̈ܐ، ܕܐܝܬܠܗܝ ܦܬܚ̈ܐ ܓܘܪ̈ܐ ܓܘ ܓܘܕܢ̈ܐ ܥܠܝ̈ܐ ܘܬܚܬܝ̈ܐ. ܠܐ ܐܝܟ ܕܐܢܝ ܓܒܢܝ̈ܐ ܝܠܗܝ ܓܘܕܢܝܗܝ، ܐܟܐ ܚܙܝܬܐ ܐܝܬܠܗ ܓܘܕܐ ܥܠܝܐ ܘܓܘܕܐ ܬܚܬܝܐ. ܕܝܗ ܐܝ ܚܕ ܟܘܪܬܐ ܣܟܠܪܢܟܝܡܝܬܐ ܝܠܗ، ܐܝܬܠܗ ܓܘܕܐ ܥܠܝܐ ܘܬܚܬܝܐ. ܐܝ ܥܕܢܐ ܡܨܝܐ ܡܫܢܝܐ ܡܝܐ ܡܢ ܕܗܝ ܟܘܪܬܐ ܐܣܩܝ ܠܗ ܥܒܪ ܕܐܘܐ ܒܙܥܐ ܕܝܠܗ ܓܘ ܕܐܝܐ ܓܘܕܐ ܓܒܢܝܐ، ܓܘܕܐ ܥܠܝܐ. ܚܪܬܐ ܡܢ ܕܐܝ ܡܫܢܝܐ ܠܗܝ ܟܘܪܬܐ، ܘܡܝܐ ܡܫܢܝܐ ܠܗܝ ܐܚܪܬܐ ܗܪ ܗܕܟ ܥܒܪ ܕܐܘܐ ܒܙܥܐ ܕܝܠܗ ܡܐ ܒܝܢܗ. ܘܠܝܬ ܓܘܝܗܝ ܓܘܕܢ̈ܐ ܓܒܢܝ̈ܐ ܐܝܟ ܕܐܢܝ. ܪܣܦܝ ܐܢܝ ܟܘܪ̈ܬܐ ܟܕ ܡܬܪܨܝ ܩܢܝܐ ܝܘܪܟܝܐ، ܘܐܗܐ ܡܢܣܒܬ ܙܩܘܪܐ ܩܝܣܝܐ. ܦܝܫܝ ܐܝܟ ܩܢܝ̈ܐ ܝܪ̈ܝܟܐ، ܡܬܪܨܝ ܐܒܘܒܐ ܝܪܝܟܐ. ܐܝܢܐ ܙܩܘܪܐ ܕܟܘܬܝܢܝܬܐ، ܗܕܟ ܫܩܠܚ ܠܗ، ܚܒܫ ܥܠ ܩܢܝ̈ܐ ܐܪܒܠܝ̈ܐ ܝܢ ܐܒܘܒܐ ܐܪܒܠܝ̈ܐ. ܩܢܝ̈ܐ ܐܪܒܠܝ̈ܐ. ܐܝܟ ܕܝܠܗ ܓܘ ܐܣܟܝܡܐ ܡܚܙܘܝܐ ܠܢ، ܐܒܘܒܐ ܐܪܒܠܝܐ. ܒܐܡܪܐ ܝܠܗ، ܡܬܘܪܨܐ ܝܠܗ ܡܢ ܟܘܪ̈ܬܐ ܠܐ ܣܟܠܪܢܟܝܡܝ̈ܐ، ܐܝܢܐ ܝܠܗ ܟܘܪ̈ܬܐ ܦܪܢܟܝܡܝ̈ܐ. ܟܕ ܝܠܗ ܟܘܪ̈ܬܐ ܦܪܢܟܝܡܝ̈ܐ، ܝܥܢܝ ܚܝܐ ܝܠܗ، ܓܘܕܢ̈ܐ ܪܩܝܩܐ ܝܠܗ، ܗܕܟܐ ܡܨܝ ܕܩܝܡܝ ܒܫܕܬܐ ܡܫܚܠܦܐ ܡܢ ܒܢܝܐ ܒܗܪܝܐ ܘܫܪܟܐ، ܩܦܙܬܐ ܘܡܫܢܝܬܐ ܕܐܢܝ ܗܘܠܐ ܐܝܟ ܕܚܫܩܠܗ ܕܝܗ. ܒܐܡܪܐ ܣܕܪܢܝ ܒܪܫ ܚܕܕܐ، ܚܕ ܟܘܪܬܐ ܦܪܢܟܝܡܝܬܐ ܥܠ ܟܘܪܬܐ ܦܪܢܟܝܡܝܬܐ ܐܚܪܬܐ. ܟܕ ܡܫܢܝ ܡܪܟܒܐ ܡܢ ܟܘܪ̈ܬܐ ܠܐܚܪ̈ܢܐ ܒܐܘܪܚܐ ܕܓܘܕܢ̈ܐ ܒܙܝܥܐ ܦܬܝܘܬܢܝܐ ܩܪܚ ܠܗܝ ܒܨܦܝܚܬܐ ܥܪܒܠܝܐ. ܐܝܐ ܚܕ ܨܦܝܚܬܐ ܥܪܒܠܝܬܐ ܝܠܗ، ܓܘܕܢ̈ܐ، ܐܝܟ ܕܚܙܝܐ ܝܠܗ ܓܘܕܢ̈ܐ ܦܬܝܘܬܢܝܐ ܝܠܗܝ، ܘܐܝܒܗܝ ܦܬܚ̈ܐ ܥܪܒܠܝ̈ܐ ܩܕ ܩܪܚ ܠܗ ܐܗܐ ܦܢܝܬܐ ܒܨܦܝܚܬܐ ܥܪܒܠܝܬܐ. ܕܐܝܒܗ ܦܬܚ̈ܐ ܥܪܒܠܝ̈ܐ. ܘܢܦܠ ܟܠ ܩܢܝܐ ܥܪܒܠܝܐ ܒܕܦܢܐ ܕܟܘܪܬܐ ܦܪܢܟܝܡܝܬܐ ܡܫܡܗܬܐ ܒܟܘܪܬܐ ܠܘܝܬܐ. ܚܙܝܬ ܐܟܐ ܐܝܬܠܘܟ ܐܒܘܒܐ ܥܪܒܠܝܐ، ܠܕܦܢܐ ܐܝܬܠܗ ܟܘܪܬܐ ܠܘܝܬܐ، ܐܦ ܐܝ ܟܘܪܬܐ ܦܪܢܟܝܡܝܬܐ ܝܠܗ. ܗܪ ܐܝܟ ܟܘܪܬܐ ܝܢ ܐܒܘܒܐ ܥܪܒܠܝܐ ܐܦ ܐܝ ܐܝܬܠܗ نفس ܫܬܐ. ܝܠܗ ܕܡܝܬܐ ܐܠܗ ܡܢ ܫܬܐ ܘܫܘܦܐ ܘܐܣܟܝܡܐ. ܐܗܐ بالنسبة ܕܟܘܪܬܐ ܠܘܝܬܐ، ܗܝ ܡܫܘܬܦܐ ܗܪ ܗܕܟ ܓܘ ܥܡܠܝܬܐ ܕܡܘܒܠܢܘܬܐ. ܘܚܒܫ ܙܩܘܪܐ ܕܟܘܬܝܢܝܬܐ، ܫܒܘܩ ܡܢ ܕܐܢܝ ܕܡܘܕܟܪܝ ܠܗ ܡܢ ܟܘܪ̈ܬܐ ܦܪܢܟܝܡܝ̈ܐ، ܥܠ ܟܘܪ̈ܬܐ ܣܟܠܪܢܟܝܡܝ̈ܐ ܡܫܘܡܗ̈ܐ ܒܪ̈ܘܠܐ ܘܪ̈ܘܠܐ ܕܩܢܐ ܒܘ ܟܬܢܐ ܐܢܢܩܝܐ ܝܠܗ ܓܘ ܫܘܝ̈ܐ ܬܓܪ̈ܝܐ، ܣܒܒ ܟܬܢܐ ܐܚܢܝ ܡܦܠܚܚ ܠܗ ܐܝܟ ܪܒܐ ܡܢܕܝܢ̈ܐ ܡܢ ܠܒܫ̈ܐ. ܘܝܠܗ ܪܘܠܐ ܡܢ ܕܐܢܝ ܙܩܘܪ̈ܐ ܕܟܘܬܝܢܝܬܐ. ܡܢ ܙܩܘܪ̈ܐ ܟܘܬܝܢܝܬܐ ܕܝܠܗ ܡܢ ܟܘܪ̈ܬܐ ܣܟܠܪܢܟܝܡܝ̈ܐ ܕܟܘܬܝܢܝܬܐ ܕܦܝܫܝ ܐܝܟ ܪܘܠܐ ܘܡܦܠܚܚ ܠܗܝ ܓܘ ܨܢܥܝܬܐ ܝܢ ܫܘܝܐ ܬܓܪܝܐ. ܐܝܬܠܢ ܙܩܘܪ̈ܐ ܡܘܠܕܢ̈ܐ. ܐܕܫܐ ܬܠܝܬܝܐ، ܝܢ ܚܕ ܐܕܫܐ ܦܪܝܫܐ ܡܢ ܟܘܪ̈ܬܐ، ܠܐ ܝܠܗ، ܝܢ ܡܢ ܙܩܘܪ̈ܐ، ܠܐ ܝܠܗ ܡܢ ܕܐܢܝ ܬܠܬܐ ܐܕܫ̈ܐ ܕܙܩܘܪ̈ܐ ܕܡܘܕܟܪܢ، ܐܝܢܐ ܐܢܝ ܡܬܪܣܝ ܠܗ ܟܠܗ ܐܢܝ ܙܩܘܪ̈ܐ. ܡܬܪܣܝ ܠܗ ܐܢܝ ܙܩܘܪ̈ܐ ܘܟܘܪ̈ܬܐ ܘܫܪܟܐ ܕܗܕܡ̈ܐ ܐܚܪ̈ܢܐ. ܝܥܢܝ ܝܥܝܬܐ ܡܫܪܝܐ ܠܢ ܒܕ ܐܢܝ ܙܩܘܪ̈ܐ ܡܘܠܕܢ̈ܐ. ܠܐ ܝܠܗ ܐܕܫܐ ܪܒܝܥܝܐ ܡܪܢܘܟ، ܐܝܢܐ ܝܠܗ ܐܕܫܐ ܐܣܝܐ ܕܡܬܪܣ ܠܟܠܝܗܝ ܚܒܝܫܬ̈ܐ ܐܚܪ̈ܢܐ ܕܝܥܝܬܐ. ܐܡܪܐ ܡܒܘܥܐ ܕܪܘܝܬܐ ܕܝܥܝܬܐ، ܗܕܐ ܗܘ ܐܘܐ عنوان ܕܝܗ ܝܠܗ. ܐܘܐ ܝܠܗ مصدر ܕܪܘܝܬܐ ܕܝܥܝܬܐ، ܐܢܝ ܙܩܘܪ̈ܐ ܡܘܠܕܢ̈ܐ. ܐܡܪܐ ܒܨܘܪܬܐ ܪܫܝܬܐ ܒܪܐ ܓܘ ܕܐܢܝ ܙܩܘܪ̈ܐ ܡܘܠܕܢ̈ܐ. ܟܕ ܙܩܘܪ̈ܐ ܡܘܠܕܢ̈ܐ، ܙܩܘܪ̈ܐ ܡܘܠܕܢ̈ܐ ܝܠܗܝ ܦܢܝܬܐ ܕܦܠܓܝ ܟܘܪ̈ܬܐ ܓܘܗ ܒܐܡܝܢܘܬܐ. دائما ܟܘܪ̈ܬܐ ܦܠܘܓܐ ܓܘܗ. ܠܐ ܟܠܝ ܡܢ ܪܘܝܬܐ، ܟܠ ܥܕܢܐ ܗܘܝ ܪܘܝܐ. ܣܘܓܐ ܕܝܥܝܬܐ ܟܐ ܪܘܝ ܝܘܪܟܐܝܬ، ܝܥܢܝ طوليا، ܒܝܕ ܙܩܘܪܐ ܩܕܡܝܐ ܡܘܠܕܢܐ ܕܩܪܚ ܠܗ ܒܫܡܐ ܕܙܩܘܪܐ ܡܘܠܕܢܐ ܩܪܩܦܬܢܝܐ. ܩܪܩܦܬܢܝܐ ܝܥܢܝ ܓܘ ܪܫܘܬܐ ܕܥܩܪ̈ܐ، ܫܩ̈ܐ ܘܣܗܡܐ ܪܘܝܢܐ ܐܚܪܢܐ ܓܘ ܩܪܩܦܝܬܝܗܝ. ܕܢܦܠ ܥܠ ܓܒܐ ܕܫܩܐ ܘܥܩܪܐ، ܥܠ ܩܪܩܦܬܐ، ܠܐ ܓܘ ܓܒܐ، ܐܝܢܐ ܩܪܩܦܬܐ ܕܫܩܐ ܘܥܩܪܐ. ܘܓܘ ܚܕܟܡܐ ܝܥܝܬ̈ܐ ܐܡܪܚ ܚܕܐ ܦܠܩܬܐ، ܐܡܪܐ ܐܝܬ ܙܩܘܪܐ ܡܘܠܕܢܐ ܒܝܢܝܐ. ܡܘܠܕܢܐ ܒܝܢܝܐ، ܠܐ ܒܣ ܩܪܩܦܬܢܝܐ، ܐܗܐ ܚܕ ܐܕܫܐ، ܐܝܢܐ ܐܝܬܠܢ ܙܩܘܪܐ ܡܘܠܕܢܐ ܒܝܢܝܐ، ܐܘܐ ܐܕܫܐ ܬܪܝ ܡܢ ܙܩܘܪܐ ܡܘܠܕܢܐ، ܝܗܘܐ، ܐܡܪܚ ܠܗ ܓܘ ܚܕܟܡܐ ܝܥܝܬ̈ܐ ܐܡܪܚ ܚܕܐ ܦܠܩܬܐ. ܐܝܐ لازم ܝܕܥܬܝ، ܠܐ ܝܠܗ ܐܝܟ ܕܐܢܝ ܐܚܪ̈ܢܐ ܓܘܢܝ̈ܐ، ܐܢܝ ܕܝܠܢܝ̈ܐ ܝܠܗ ܒܬ ܝܥܝܬܐ ܚܕܢܝܐ ܕܦܠܩܬܐ. ܝܗܘܐ ܥܠ، ܐܡܪܐ ܝܠܗ ܟܢܐ ܕܛܪܦܐ ܘܫܩܐ. ܛܪܦܐ ܘܫܩܐ. إذن ܐܢܝ ܬܪܝ ܡܢ ܙܩܘܪܐ ܡܘܠܕܢܐ ܒܝܢܝܐ ܓܘ ܚܕܢܝܐ ܦܠܩܬܐ ܘܩܪܩܦܬܢܝܐ، ܐܢܝ ܬܪܝ ܒܚܙܚ ܠܗܝ ܡܫܘܬܦܝ ܓܘ ܪܘܝܬܐ ܩܕܡܝܬܐ، ܐܝ ܕܒܪܝܐ ܓܘ ܩܪܩܦܝܬܐ. ܘܓܘ ܡܫܠܚܐ ܕܒܪܙܪܥܐ ܘܣܘܓܐ ܕܝܥܝܬܐ ܐܡܪ ܬܪܝ ܦܠܩܝܬ̈ܐ، ܐܝܬܠܢ ܙܩܘܪܐ ܡܘܠܕܢܐ ܓܒܢܝܐ. ܓܒܢܝܐ. ܐܘܐ ܐܕܫܐ ܬܠܝܬܝܐ ܡܢ ܙܩܘܪܐ ܡܘܠܕܢܐ. ܓܒܢܝܐ بمعنى ܝܠܗ ܓܘ ܡܪ̈ܙܢܐ ܕܫܩܐ ܘܥܩܪܐ. ܠܐ ܓܘ ܩܪܩܦܝܬܝܗܝ. ܐܘܐ ܩܒܠ ܠܪܘܝܬܐ ܕܩܛܪܐ، ܡܪܘܚ ܝܢ ܡܙܝܕ ܩܛܪܐ ܕܫܩܐ ܘܥܩܪܐ. ܩܛܪܐ ܫܩܐ ܘܥܩܪܐ. ܘܐܝܬ ܬܪܝ ܐܕܫ̈ܐ ܐܚܪ̈ܢܐ ܡܢ ܙܩܘܪܐ ܡܘܠܕܢܐ ܓܒܢܝܐ، ܘܝܠܗܝ ܟܡܒܝܘܡ ܡܢܝܐ ܘܟܡܒܝܘܡ ܦܠܝܢܝܐ. ܐܢܝ ܬܪܝ ܗܪ ܝܠܗ ܡܢ ܐܕܫ̈ܐ ܕܙܩܘܪܐ ܡܘܠܕܢܐ ܓܒܢܝܐ. ܢܦܠ ܟܡܒܝܘܡ ܡܢܝܐ، ܗܪ ܡܢ ܫܡܐ ܡܢܝܐ، ܝܥܢܝ ܡܬܪܨ ܙܩܘܪܐ ܡܢܝܐ. ܟܡܒܝܘܡ ܡܢܝܐ ܒܝܢ ܙܩܘܪܐ ܩܝܣܝܐ ܘܟܘܬܝܢܝܬܐ. ܢܦܠ ما بين، ܓܘ ܦܠܓܐ ܢܦܠ، ܘܙܩܘܪܐ ܕܟܡܒܝܘܡ ܡܢܝܐ. ܘܡܦܪܐ ܙܩܘܪܐ ܡܢܝܐ ܙܘܕܢܐ ܠܓܒܐ ܕܙܩܘܪܐ، ܝܢ ܡܦܪܐ مثلا ܩܝܣܝܐ ܠܓܒܐ ܕܙܩܘܪܐ ܩܝܣܝܐ ܘܡܦܪܐ ܟܘܬܝܢܝܬܐ ܠܓܒܐ ܕܟܘܬܝܢܝܬܐ. إذن ܗܕܟܐ ܫܬܐ ܕܐܘܐ ܝܠܗ ܡܦܪܝܬܐ ܕܙܩܘܪܐ ܡܢܝܐ ܙܘܕܢܐ. ܐܝܢܐ ܟܡܒܝܘܡ ܦܠܝܢܝܐ ܢܦܠ ܒܪܝܐ ܕܟܘܬܝܢܝܬܐ ܘܡܦܪܐ ܦܠܝܢ. ܝܥܢܝ ܐܘܐ غطاء خارجي ܕܝܥܝܬܐ ܒܬ ܗܘܐ. ܐܢ ܐܬܚ ܫܩܠܚ ܚܕ مقطع ܡܢ ܫܩܐ، ܒܚܙܬ ܫܩܐ ܝܠܗ ܒܪܝܐ ܕܝܗ ܦܬܐ ܒܪܝܬܐ، ܬܚܘܬܗ ܒܐܬܐ ܙܩܘܪܐ ܐܣܝܐ، ܘܬܚܘܬܗ ܒܐܬܐ ܙܩܘܪܐ ܡܢܝܐ. ܩܕܡܝܐ ܙܩܘܪܐ ܡܢܝܐ ܕܐܬܐ ܠܘܟ ܝܠܗ ܙܩܘܪܐ ܕܟܘܬܝܢܝܬܐ، ܐܝܢܐ ܩܝܣܐ ܗܘܐ ܓܘ ܦܠܓܐ ܕܫܩܐ. ܗܕܟܐ ܙܩܘܪܐ ܡܢܝܐ ܟܐ ܡܙܝܕ ܩܝܣܐ ܠܓܘܝܐ ܕܫܩܐ ܘܟܘܬܝܢܝܬܐ ܠܒܪܝܐ ܕܫܩܐ، ܝܥܢܝ ܝܠܗ ܒܪܝܐ ܕܙܩܘܪܐ ܩܝܣܝܐ. ܝܠܗ ܡܛܘܪܣܐ ܡܢ ܟܘܪ̈ܬܐ ܡܝ̈ܬܐ، ܡܦܪܝ ܚܡܝܬܐ ܠܥܕܬܐ ܘܡܟܠܐ ܡܢ ܡܛܠܩܬܐ ܕܡܝܐ. ܐܝܟ ܕܐܡܪܢ، ܕܐܬܐ ܫܘܦܐ ܕܦܬܐ، ܦܬܐ ܒܪܝܬܐ. ܩܪܝܐ ܪܘܝܬܐ ܝܘܪܟܝܬܐ ܒܫܡܐ ܕܪܘܝܬܐ ܩܕܡܝܬܐ. ܐܝܡܢ ܕܫܩܐ ܩܕܡܝܐ ܗܘܐ ܪܘܝܐ ܡܢ ܫܬܠܐ ܒܙܝܕܐ ܝܘܪܟܐ، ܟܐ ܩܪܚ ܠܗ ܒܫܡܐ ܕܪܘܝܬܐ ܩܕܡܝܬܐ، ܝܥܢܝ ܓܘ ܫܢܬܐ ܩܕܡܝܬܐ. ܘܦܐܫ ܒܡܨܥܐ ܕܩܪܩܦܝܬܐ، ܝܥܢܝ ܙܩܘܪܐ ܡܘܠܕܢܐ ܩܪܩܦܬܢܝܐ. طبعا ܐܗܐ ܡܢܕܝ ܒܪܝܐ، ܝܢ ܒܪܐ ܒܡܨܥܐ ܕܩܪܩܦܝܬܐ ܪܘܝܢܐ ܘܙܩܘܪܐ ܡܘܠܕܢܐ ܒܝܢܝܐ. ܒܝܕ ܕܐܢܝ ܬܪܝ ܒܪܐ ܪܘܝܬܐ ܩܕܡܝܬܐ. ܐܠܐ ܪܘܝܬܐ ܕܩܛܪܐ ܟܐ ܩܪܚ ܠܗ ܒܪܘܝܬܐ ܬܪܝܢܬܐ. ܠܐ ܪܘܝܬܐ ܝܘܪܟܝܬܐ، ܐܝܢܐ ܪܘܝܬܐ ܕܩܛܪܐ، ܝܥܢܝ ܙܝܕ ܦܬܝܘܬܐ، ܚܠܝܡܘܬܐ. ܟܐ ܩܪܚ ܠܗ ܪܘܝܬܐ ܬܪܝܢܬܐ، ܠܐ ܬܢܝܢܬܐ، ܐܝܢܐ ܬܪܝܢܬܐ. ܐܗܐ ܪܘܝܬܐ ܬܪܝܢܬܐ ܟܐ ܒܪܝܐ ܐܝܟ ܕܝܘܚ ܒܐܡܪܐ ܐܝܟܐ ܟܐ ܙܝܕ ܪܘܝܬܐ ܕܩܛܪܐ، ܐܝܟܐ ܟܐ ܙܝܕ ܚܠܝܡܘܬܐ، ܒܝܕ ܙܩܘܪܐ ܡܘܠܕܢܐ ܓܒܢܝܐ، ܗܘ ܕܡܙܝܕ ܩܛܪܐ. إذن ܐܝ ܒܪܝܐ ܒܪܘܝܬܐ ܬܪܝܢܬܐ. ܘܒܪܐ ܒܡܨܥܐ ܕܙܩܘܪܐ ܡܘܠܕܢܐ ܓܒܢܝܐ، ܘܐܚܢܢ ܝܕܥܚ ܙܩܘܪܐ ܡܘܠܕܢܐ ܓܒܢܝܐ ܡܛܘܪܣܐ ܝܠܗ ܡܢ ܟܡܒܝܘܡܢܝܐ ܘܦܠܝܢܝܐ. ܐܝܐ ܪܘܝܬܐ ܩܕܡܝܬܐ ܘܬܪܝܢܬܐ ܘܬܠܬܢܝ ܐܕܫܐ ܙܩܘܪܐ ܡܘܠܕܢܐ ܩܪܩܦܬܢܝܐ، ܒܝܢܝܐ ܘܓܒܢܝܐ. ܐܟܐ ܡܚܙܘܝܐ ܠܢ ܐܢܝ ܬܠܬܢܝ ܐܕܫ̈ܐ ܕܙܩܘܪ̈ܐ ܘܫܘܦܝ ܕܝܗܝ، ܘܗܪ ܗܕܟ ܫܬܐ ܕܪܘܝܬܐ. ܡܚܙܢܘܟ ܐܡܪܢ ܡܢ ܦܬܐ ܐܝܬܠܢ ܓܘ ܥܩܪܐ، ܐܗܐ ܥܩܪܐ ܝܠܗ، ܐܝܬ ܚܕܟܡܐ ܡܣܬܘܢܝܬ̈ܐ ܓܘ ܦܬܐ ܒܪܝܬܐ ܟܐ ܡܙܝܕܝ ܡܢ ܡܫܘܚܬܐ ܫܛܚܝܬܐ، ܐܝ ܡܘܕܟܪܐ ܗܘܐ ܠܢ ܓܘ ܙܩܘܪܐ ܕܦܬܐ. ܘܗܪ ܗܕܟ ܓܘ ܛܪܦܐ ܡܘܕܟܪܢ ܐܝܬܠܢ ܚܘܪ ܓܘ ܕܐܗܐ، طبعا ܐܟܐ ܐܝܬܠܢ ܗܪ ܗܕܟ ܫܩܐ ܪܘܝܢܐ ܝܪܘܩܐ، ܟܐ ܗܘܐ ܒܚܪܘܪܐ، ممكن ܒܪܐ ܬܚܠܦܬܐ ܕܗܘܦܐ. ܐܝܢܐ ܓܘ ܛܪܦܐ ܒܘܫ ܢܗܪܬܐ ܝܠܗ ܐܢ ܛܒܩܐ ܕܐܝܬܠܢ، ܡܚܙܘܝܐ ܠܢ ܓܘܗ ܐܝܬܠܢ، ܠܐܟܐ ܒܚܙܝܬ ܐܝܬܠܢ ܛܒܩܐ ܕܦܬܐ ܥܠܝܬܐ ܒܪܝܬܐ، ܒܪܝܬܐ ܥܠܝܬܐ، ܐܝܐ ܛܒܩܐ ܕܦܬܐ ܒܪܝܬܐ ܝܠܗ، ܘܥܠܝܬܐ ܐܝܐ ܬܚܬܝܬܐ. ܐܝܬ ܛܒܩܐ ܕcuticle، ܐܗܐ ܛܒܩܐ ܣܚܝܚܐ، شفاف ܕܝܠܗ ܥܠ ܛܒܩܐ ܕܦܬܐ ܒܪܝܬܐ، ܗܘ ܝܠܗ ܫܡܥܝܐ، cuticle ܝܠܗ. ܗܘ ܝܠܗ ܕܠܐ ܩܒܠ ܒܪܝܐ ܛܠܩܬܐ ܕܗܘܓܐ ܕܡܝܐ ܘܡܝܐ ܡܢ ܛܪܦܐ. ܟܕ ܘܠܐ ܠܛܪܦܐ ܕܢܛܪ ܥܠ ܡܝܐ، ܩܕ ܠܐ ܒܪܝܐ ܒܪܝܙܘܬܐ ܘܒܪܝܐ ܥܡܠܝܬܐ ܕܡܝܐ ܒܗܪܝܐ ܓܘܗ. ܐܝܢܐ ܦܬܐ ܒܪܝܬܐ ܬܚܬܝܬܐ ܡܢ ܛܪܦܐ، ܐܝܬ ܒܗ ܦܬܚ̈ܐ، ܚܙܝܬ ܐܢܐ ܦܬܚ̈ܐ، ܐܢܐ ܠܐ، ܐܟܐ ܠܝܬ ܗܘܐ ܒܗ ܦܬܚ̈ܐ ܒܨܘܪܐ ܝܗܘܝ. ܐܝܢܐ ܐܢܐ ܦܬܚ̈ܐ ܐܟܐ ܚܕ، ܬܪܝ، ܬܠܬܐ ܦܬܚ̈ܐ، ܐܢܐ ܩܪܚ ܠܗܝ ܒܚܪܘܪ̈ܐ. ܚܪܘܪ̈ܐ ܐܢܝ ܫܒܩܝ ܕܗܘܓܐ ܕܥܒܪ، ܗܘܓܐ ܕܡܝܐ ܘܗܘܦܐ ܕܥܒܪܝ ܓܘ ܛܒܩܐ ܕܛܪܦܐ، ܩܕ ܬܡܐ ܒܪܝܐ ܡܦܪܣܬܐ ܠܟܠܝܗܝ ܟܘܪ̈ܬܐ ܘܒܪܝܐ ܒܢܝܐ ܒܗܪܝܐ. ܐܚܢܢ ܝܕܥܚ ܠܙܡ ܕܒܪܐ ܒܢܝܐ ܒܗܪܝܐ ܥܒܪ ܬܪܝ أكسيد الكربون ܓܘ ܛܪܦܐ. ܦܒܝܕ ܕܐܢܐ ܚܪܘܪ̈ܐ ܒܪܝܐ ܥܒܪܬܐ ܕܗܘܦܐ ܠܓܘ ܛܪܦܐ. ܗܠ ܐܟܐ ܦܪܩܚ ܡܢ ܕܐܗܐ ܣܗܡܐ ܕ92 ܘܩܒܠܘܢ ܚܘܒܢ ܘܐܝܩܪܢ ܘܦܘܫܘܢ ܒܫܝܢܐ.